ܪܒܝܬܐ ܣܘܙܢ، ܡܩܪܝܢܬܐ ܕܐܝܬܠܢ ܠܐܟܐ ܟܝܡܝܐ، ܕܐܢܝ ܐܝܬܠܢ ܠܣܕܪܐ 12 ܝܘܠܦܢܝܐ. ܡܫܪܚ ܐܕܝܘܡ ܬܡܡܚ ܠܗ ܫܘܐܠܐ ܕܝܢܝ، ܕܝܘܚ ܗܘܐ ܟܬܝܒܐ ܠܗ ܓܘ ܕܗܘ ܕܪܣܐ، ܕܠܝܬ ܗܘܐ ܠܢ ܥܕܢܐ ܡܟܡܠܚ ܗܘܐ ܠܗ. ܩܪܝܢ ܐܠܘܟܘܢ، ܟܬܒܬ ܦܘܠܛܢܐ ܡܘܕܝ ܝܠܗ، ܝܕܥܚ ܓܘ ܕܝܗ ܡܘܕܝ ܐܝܬܠܢ. ܐܡܝܪܗ ܐܠܢ ܡܐ ܝܠܗ ܫܘܚܠܦܐ ܓܘ ܒܨܪܐ ܕܪܓܐ ܕܡܓܕܠܬܐ. ܝܥܢܝ ܐܢܐ ܒܥܐ ܠܝ ܫܘܚܠܦܐ ܓܘ ܒܨܪܐ، ܐܘܐ ܝܠܗ ܣܗܡܐ ܣܗܡܐ ܕܟܡܐ ܐܝܬ ܗܘܐ ܠܢ؟ ܣܗܡܐ ܕ3، ܡܢ ܦܣܘܩܐ 2. إذن ܠܐܟܐ ܒܥܝܢ ܕܠܬܐ TF ܕܡܓܕܠܬܐ ܠܝܬ ܠܝ. ܡܘܕܝ ܝܗܒܠܢ؟ ܝܗܒܠܢ إنه ܝܬܪܨ ܡܢ 62.5 غرام ܡܢ ܕܐܢܝ ܝܠܗ ܡܢ ܢܬܪܬ ܕܒܪܝܘܡ، ܡܢ ܢܬܪܬ ܕܒܪܝܘܡ. ܐܬܝܢ ܚܙܝܢ ܢܬܪܬ ܕܒܪܝܘܡ ܡܘܕܝ ܝܠܗ؟ Ba ܐܝܬܠܢ ܠܐܟܐ NO3 by 2. ܘܐܝܬܠܢ ܠܐܟܐ ܡܘܬܒܐ ܝܠܗ ܓܘ 1 كيلوغرام ܡܢ 100. ܘܐܚܢܝ ܣܢܝܩܐ ܝܘܚ كتلة ܡܘܠܝܬܐ ܕܒܪܝܘܡ ܝܠܗ ܟܡܐ؟ 261.35 غرام ܠܟܠ مول. ܗܕܝܐ ܐܬܝܢ ܚܙܝܢ. إذن ܐܢܐ ܝܕܥܢ ܕܠܬܐ TF ܡܪܘܢܐ ܝܢܐ ܓܘ ܕܗܘ، ܝܠܗ KF ܓܘ ܕܗܘ ܕܪܫܐ ܕܝܠܗ ܥܒܝܪܐ، ܡܚܝܐ ܝܠܗ ܡܘܠܠܝܐ، ܡܚܝܐ ܝܠܗ ܒܐܢܝ ܐܝܬܠܢ، ܐܝܟ ܝܠܗ ܕܝܠܝܬܐ ܕܐܢܝ ܐܝܬܠܝ ܕܝܠܝܬܐ ܡܟܦܫܢܐ ܠܕܐܢܝ ܠܗܘܠܐ ܐܝܬܠܢ ܐܠܟܬܪܘܠܝܬܝܐ، ܬܪܨܝ ܫܪܝܐ، ܬܪܨܝ ܡܢ ܗܘܠܐ ܐܠܟܬܪܘܠܝܬܝܐ ܡܚܝܐ ܝܠܗ، N ܝܠܗ ܡܢܝܢܐ ܕܡܘܠ ܕܐܝܘܢ ܦܠܝܛܐ ܡܢ ܕܗܘ ܫܪܝܐ. ܐܘܐ ܝܠܗ قانون. ܐܘܐ ܝܠܗ قانون ܐܝܬܠܢ ܠܐܟܐ. إذن ܐܢܐ ܕܥܒܕܢ ܬܘܩܠܬܐ ܕܝܘܬܐ ܕܝܗ ܓܘ ܡܝܐ، ܐܝܓܗ ܕܪܝܢ ܓܘ ܡܝܐ ܡܠܚܐ ܦܠܛ ܠܝ ܐܝܘܢ ܕܝܗ ܣܝܘܡܐ ܬܪܝ ܐܝܬܠܢ Ba ܒܪܝܘܡ، ܘܡܢܗ ܕܝܗ ܐܝܬܠܢ ܠܐܟܐ ܗܘܐ ܠܗ ܛܡܝܡܐ، ܐܘܐ ܝܠܗ Ku، ܐܝܬܠܝ ܠܐܟܐ Ba، ܝܬܪ NO3، ܓܠܘܙܐ ܚܕ Ku، ܝܥܢܝ ܓܘ ܡܝܐ. ܟܠ ܚܕ مول ܡܢ ܕܐܘܐ ܦܠܛ ܠܝ، ܚܕ مول ܡܢ ܕܐܘܐ ܦܠܛ ܠܝ، ܬܪܝ مول ܡܢ ܕܐܘܐ. إذن ܕܚܕ مول ܡܢܗ ܐܬܝܐ ܬܪܝ مول ܡܢ ܕܗܘ ܐܚܪܢܐ ܢܬܪܬ. إذن ܡܢܝܢܐ ܕܡܘܠ ܕܐܝܘܢܐ ܝܫܘܐ ܚܕ مول ܐܝܬܠܢ ܝܬܪ ܬܪܝ مول، ܘܦܠܛܝ ܠܝ ܟܡܐ؟ ܬܠܬܐ مول. إذن ܦܠܛ ܠܝ N، ܦܠܛ ܠܝ N ܕܐܘܐ ܫܪܝܐ ܟܡܐ ܝܠܗ؟ ܬܠܬܐ مول. إذن ܐܬܝܢ ܚܙܝܢ ܗܕܝܐ ܡܘܕܝ ܣܢܝܩܬܐ ܐܚܪܢܐ؟ M. M ܡܘܕܝ ܝܠܗ؟ M ܝܠܗ ܠܐܟܐ ܡܘܠܠܝܐ ܝܠܗ ܡܢܝܢܐ ܕܡܘܠ ܕܐܝܘܢ ܥܠ كتلة ܕܐܝܘܢ كيلوغرام، ܡܚܝܐ ܝܠܗ ܒܟܡܐ؟ ܡܚܝܐ ܝܠܗ ܒكتلة ܡܘܠܝܬܐ ܕܐܝܘܢ. كتلة ܡܘܠܝܬܐ ܕܐܝܘܢ. إذن ܗܘܠܐ ܐܝܬܠܢ ܠܐܟܐ. ܗܕܝܐ ܐܬܝܢ ܚܙܝܢ. إذن M ܝܫܘܐ ܠܢ ܡܘܕܝ ܝܠܗ؟ كتلة ܕܐܝܘܢ ܟܡܐ ܝܠܗ؟ 62.5. ܒܣ ܐܢܐ ܐܬܝܢ ܚܙܝܢ كتلة ܕܐܝܘܢ، كتلة ܕܐܝܘܢ. ܦܚܠܬܐ ܠܐܟܐ. كتلة ܕܐܝܘܢ. كتلة ܕܐܢܝ، كتلة ܕܐܝܘܢ. ܐܘܐ قانون ܕܝܠܗ ܣܢܝܐ ܐܢܐ ܡܦܠܘܚܢ. ܠܐܟܐ قانون ܕܝܠܗ ܒܚܕ ܦܣܘܥܬܐ ܡܦܠܛܢܐ. ܐܝܬܠܝ كتلة ܕܐܝܘܢ ܝܠܗ 62.5 غرام ܡܢ ܕܐܢܝ ܐܝܬܠܢ BaNO3 by 2. كتلة ܕܐܘܐ ܟܡܐ ܝܠܗ؟ 1 كيلوغرام. ܡܚܝܐ ܝܠܗ كتلة ܡܘܠܝܬܐ ܟܡܐ ܝܠܗ؟ 261.35 غرام ܠܟܠ مول. ܐܘ ܕܐܢܝ BaNO3 by 2. ܐܝ ܓܕܡܐ ܡܢ ܕܐܝܐ. إذن ܚܕܝܘܬܐ ܡܘ ܦܠܛ ܠܝ؟ مول ܪܫ كيلوغرام. إذن ܡܘܕܝ ܐܘܐ؟ ܡܘܠܠܝܐ. إذن ܐܢܐ ܕܪܣܬܝ ܝܠܗ. ܐܬܝܢ ܚܙܝܢ ܟܡܐ ܝܘܬ ܕܝܗ، ܟܡܐ ܝܠܗ ܦܠܛܐ ܠܢ ܠܐܟܐ. ܟܡܐ ܝܘܬ ܕܝܗ ܝܠܗ ܦܠܛܐ ܠܢ؟ 0 point، ܡܚܝܢ ܐܢܐ ܒܚܕܕܐ. 24، ܐܘ ܐܢܝ ܝܠܗ ܡܘܠܠܝܐ. إذن ܦܘܠܛ ܠܝ ܡܘܠܠܝܐ، ܦܘܠܛ ܠܝ ܐܝܬܠܢ. ܘKF ܕܐܢܝ ܕܡܝܐ. ܟܡܐ ܫܘܐ ܓܠܘܙܐ 1.86 ܣܝܠܝܙܝܐ ܠܟܠ ܡܘܠܠܝܐ؟ 86. ܐܝܬܠܝ ܠܐܟܐ ܣܝܠܝܙܝܐ ܠܟܠ ܡܘܠܠܝܐ. ܗܕܝܐ ܐܬܝܢ ܚܙܝܢ ܡܛܒܩܢܗ. ܕܠܬܐ TF ܫܘܐ ܓܠܘܙܐ 1.86 ܡܚܝܐ ܠܗ ܡܘܠܠܝܐ 0.24 ܡܚܝܐ ܠܗ. ܟܡܐ ܐܝܬܠܢܝ؟ ܬܠܬܐ. ܦܠܛ ܠܝ ܟܡܐ؟ ܐܢ ܐܬܝܢ ܚܙܝܢ ܦܠܛ ܠܢܝ. ܓܠܘܙܐ ܐܝܬܠܝ ܠܐܟܐ 1.33 ܡܘܕܝ؟ ܣܝܠܝܙܝܐ. ܐܘܐ ܝܠܗ ܕܠܬܐ TF. ܐܝܕܢ ܓܘ ܕܐܢܐ ܫܪܝܐ ܚܒܫܐ ܥܠ ܐܠܟܬܪܘܠܝܬܐ، ܗܘܠܐ ܐܠܟܬܪܘܠܝܬܝܐ، ܐܝܬܠܢܝ ܒܘܫ ܪܒܐ ܗܘܐ ܠܢܝ ܒܨܪܐ ܓܘ ܕܪܓܐ ܕܡܓܕܠܬܐ، ܘܒܘܫ ܥܠܝܬܐ ܗܘܝܢ ܓܘ ܕܪܓܐ ܕܪܬܚܬܐ. ܕܠܡܘ؟ لأنه ܙܐܝܕ ܠܢܝ ܠܐܟܐ ܡܢܝܢܐ ܕܡܘܠ. ܗܘܐ ܠܢܝ ܬܪܝܢ ܘܪܡܐ، ܬܪܝ، ܬܠܬܐ، ܐܪܒܥܐ، حسب ܡܢܝܢܐ ܕܡܘܠ. ܐܠܐ ܗܘܠܐ ܠܐ ܐܠܟܬܪܘܠܝܬܝܐ ܠܐ. ܗܘܠܐ ܠܐ ܐܠܟܬܪܘܠܝܬܝܐ دائما ܗܘܐ ܠܢܝ ܡܢܝܢܐ ܕܡܘܠ ܠܝܬ ܠܢ، لأنه ܗܘ ܟܡܐ ܡܘܠ ܕܝܗ ܓܘ ܕܝܗ ܗܘ ܗܕܟ ܝܠܗ. ܠܝܬ ܠܗ ܡܢܝܢܐ ܕܡܘܠ، ܠܝܬ ܠܗ ܐܝܘܢ̈ܐ ܦܠܛܝ ܡܢ ܕܝܘܬܐ ܕܐܘܐ ܫܪܝܐ. ܐܝܕܢ ܐܚܢܝ ܦܪܩ ܠܢܝ ܗܕܝܐ ܕܐܝܐ ܛܘܦܣܐ ܕܐܝܬܠܝ ܐܢܐ ܠܐܟܐ. ܗܕܝܐ ܐܬܚ ܚܙܚ ܐܝܢܝ ܝܠܗ ܦܣܘܩܐ ܕܟܡܐ ܐܝܬܠܝ؟ ܦܣܘܩܐ ܕܬܠܬܐ. ܦܣܘܩܐ ܕܬܠܬܐ ܚܡܘܨܐ ܘܫܪܝܐ ܕܚܡܘܨܐ ܡܘ ܗܘܐ ܠܝ ܓܘ ܕܝܗ. ܘܐܝܢܝ ܚܡܘܨܐ ܐܝܬܠܢܝ ܘܟܢܐ ܕܐܟܝ ܗܘܐ ܠܢܝ ܫܪܝܐ ܕܝܗܝ ܘܡܘܕܝ ܬܐܘܪܝܐ ܕܝܗܝ. ܟܡܐ ܬܐܘܪܝܐ ܐܝܬܠܢܝ ܠܐܟܐ ܠܕܐܢܐ ܫܪܝܐ ܕܚܡܘܨܐ ܘܟܢܐ. ܐܬܝܢ ܚܙܝ ܗܕܝܐ ܐܝܬܠܢܝ ܦܣܘܩܐ ܕܬܠܬܐ. ܦܣܘܩܐ ܕܟܡܐ؟ ܦܣܘܩܐ ܕܬܠܬܐ ܐܝܬܠܢܝ ܠܐܟܐ ܣܗܡܐ ܗܘ ܩܕܡܝܐ. ܦܣܘܩܐ ܕܬܠܬܐ ܝܠܗ ܚܡܘܨܐ ܘܟܢܐ. ܐܝܬܠܢܝ ܠܐܟܐ، ܐܝܬܠܢܝ ܬܠܬܐ. ܚܡܘܨܐ، ܫܪܝܐ ܕܚܡܘܨܐ ܘܟܢܐ. ܫܪܝܐ ܕܚܡܘܨܐ ܘܟܢܐ. ܐܝܕܢ ܣܗܡܐ ܗܘ ܩܕܡܝܐ. ܒܣ ܡܘܕܝ ܐܝܬܠܢܝ ܠܐܟܐ؟ ܕܝܠܝܬܐ ܕܚܡܘܨܐ ܘܟܢܐ. ܕܝܠܝܬܐ ܕܚܡܘܨܐ ܐܝܬܠܝ ܠܐܟܐ ܘܟܢܐ. ܕܝܠܝܬܐ ܕܚܡܘܨܐ ܘܟܢܐ. ܐܬܝܢ ܚܙܝܢ ܗܕܝܐ ܡܫܪܝܢ ܒܐܢܝ ܐܝܬܠܢܝ ܠܐܟܐ ܚܡܘܨܐ. ܕܝܠܝܬܐ ܕܐܢܐ ܫܪܝܐ ܡܝܝܐ ܕܚܡܘܨܐ ܡܘܕܝ. ܐܝܕܢ ܐܬܝܢ ܩܕܡܝܐ ܐܝܬܠܢܝ ܚܡܘܨܐ. ܕܝܠܝܬܐ ܕܐܢܐ ܫܪܝܐ ܚܡܘܨܐ. ܫܪܝܐ ܚܡܘܨܐ ܡܘܕܝ ܝܠܗ؟ ܡܘܕܝ ܕܝܠܝܬܐ ܕܝܗ؟ ܐܝܬܠܢܝ ܚܕܟܡܐ ܢܘܩܙ̈ܐ ܐܠܗ ܕܝܗ ܐܡܪܐ ܐܡܪܢ ܠܘܟܘܢ. ܘܛܝܡܐ ܕܝܗ ܡܢ ܫܡܐ ܚܡܘܨܐ، ܛܝܡܐ ܕܝܗ ܡܘ ܗܘܐ ܠܢܝ ܠܐܟܐ؟ ܚܡܘܨܝܐ. ܐܝܐ ܚܕ. ܛܝܡܐ ܚܡܘܨܝܐ، ܐܝܐ ܚܕ. ܡܫܚܠܦ ܠܝ، ܐܝܬܠܢܝ ܓܘܢܐ ܕܘܪܩ ܓܠܘܝܐ. ܓܘܢܐ ܕܓܠܘܝܐ ܡܫܚܠܦܝ ܠܢܝ. ܡܚܕܢܝ ܐܝܬܠܢܝ ܠܐܟܐ ܓܠܘܝܐ ܕܘܪܩܐ ܕܘܪܕܐ ܝܘܡܝ ܡܫܚܠܦ ܠܝ. ܠܕܐܢܝ ܓܘܢܐ ܐܘܚܪܝܐ ܦܠܛ ܠܝ ܣܡܘܩܐ، ܠܚܕܕܝ ܣܡܘܩܐ ܝܠܗ ܚܡܘܨܝܐ. ܐܚܪܢܐ ܡܘܕܝ ܐܝܬܠܢܝ ܠܐܟܐ؟ بأنه pH ܕܝܗ ܝܫܚܠܦܐ ܠܐܟܐ. ܟܡܐ ܝܡܫܚܠܦܐ؟ ܒܘܫ ܒܨܘܪܐ ܗܘܝܐ ܠܝ ܡܢ 7. ܕܝܠܢ ܒܘܫ ܒܨܘܪܐ ܗܘܝܐ ܠܢܝ ܡܢ 7. ܐܬܝܢ ܚܙܝܢ ܚܕܟܡܐ ܡܢܝܗܝ ܦܥܠܝ ܥܡ ܐܝܬܠܢܝ ܠܐܟܐ. ܥܡ ܕܐܢܝ ܐܝܬܠܢܝ ܥܡ ܚܦܪܐ ܘܚܪܪܝ ܗܘܦܐ ܕܗܝܕܪܘܓܝܢ. ܦܥܠܝ ܥܡ ܚܦܪܐ ܘܚܪܪܝ ܗܘܦܐ ܕܗܝܕܪܘܓܝܢ. ܡܚܕܢܝ ܐܝܬܠܢܝ ܠܐܟܐ. ܐܝܕܢ ܠܐܟܐ ܚܡܘܨܝܐ ܬܪܝ. ܡܢ ܓܘܢܐ ܕܓܠܘܝܐ ܟܕ ܫܚܠܦ pH ܕܝܗ. ܬܠܬܐ ܐܝܬܠܢܝ ܦܥܠܝ ܥܡ ܚܦܪܐ ܘܒܚܪܪ ܗܘܦܐ ܕH2. ܚܪܪ، ܡܚܕܢܝ ܐܝܬܠܢܝ ܒܪܝܘܡ، ܐܢ ܐܬܝܢ ܚܙܝܢ ܦܥܠ ܡܢ H2SO4، ܟܐ ܬܪܨ ܠܝ Ba ܡܠܚܐ، ܘܡܢ ܕܝܗ ܐܢܝ ܐܝܬܠܢܝ ܚܪܪ ܗܘܦܐ ܕܗܝܕܪܘܓܝܢ. ܕܐܚܪܝܐ ܐܝܬܠܢܝ ܠܐܟܐ، ܕܐܚܪܢܐ ܐܝܬܠܢܝ، إنه ܚܡܘܨܐ ܐܝܬܠܢܝ ܠܐܟܐ، ܦܥܠܝ ܚܡܘܨܐ ܥܡ ܟܢܐ، ܟܐ ܬܪܨ ܠܢܝ ܡܘܕܝ؟ ܡܠܚܐ ܘܡܝܐ. ܡܚܕܢܝ Na، ܐܝܬܠܢܝ ܠܐܟܐ HCl، ܝܬܪ OH، ܦܠܛ ܠܝ ܡܘܕܝ؟ ܐܝܬܠܢ NaCl، ܝܠܗ ܡܠܚܐ، ܡܢܗ ܕܝ H2O. ܕܐܚܪܝܐ ܐܝܬܠܢ ܫܪܝܐ ܡܝܐܝܐ ܡܡܛܝܢܐ ܠܦܐ ܟܗܪܒܝܐ. ܕܐܢܝ ܡܡܛܝܢܐ ܠܦܐ ܟܗܪܒܝܐ. ܐܢܝ ܝܠܗ ܡܢܕܝܢ̈ܬܐ ܕܐܢܝ ܫܪܝܐ. ܚܕ ܡܘܨܝܐ ܐܝܬܠܝ ܠܐܟܐ. ܐܬܝܢ ܚܙܝܢ ܚܕ ܡܘܨܐ ܐܝܬܠܢ ܬܪܝ. ܚܕ ܡܘܨܐ ܐܝܬܠܝ ܐܢܐ ܠܐܟܐ ܒܬܪܝ ܐܕܫ̈ܐ. ܚܕ ܡܘܨܐ ܐܚܢܢ ܩܪܝܚ ܠܗ ܟܠܢ ܒܨܦܐ ܕܚܡܫܐ ܐܥܕܕܝ ܐܝܬܠܢ ܠܐܟܐ. ܚܕ ܡܘܨܐ ܐܝܬܠܢ ܬܪܝܢ ܐܕܫ̈ܐ. ܬܪܝܢ ܐܕܫ̈ܐ ܡܢ ܚܕ ܡܘܨܐ. ܚܕ ܡܘܨܐ ܩܕܡܝܐ ܐܝܬܠܢ ܚܕ ܡܘܨܐ ܬܪܝܢܝܐ. ܝܥܢܝ ܛܪܣ ܡܢ ܕܐܢܝ ܘܕܐܢܝ، ܡܢ ܗܝܕܪܘܓܝܢ ܝܬܪ ܐܣܛܘܟܣܐ ܠܐ ܦܠܙܝܐ. ܕܐܢܝ ܐܣܛܘܟܣܐ ܠܐ ܦܠܙܝܐ. ܗܝܕܪܘܓܝܢ ܐܝܬܠܢ ܠܐܟܐ، ܐܣܛܘܟܣܐ ܠܐ ܦܠܙܝܐ. ܫܡܗܬܐ ܕܝܗ ܕܐܟܝ ܕܗܘܝܐ ܠܢ؟ ܫܡܗܬܐ إنه ܠܐܟܐ ܚܕ ܡܘܨܐ ܝܬܪ ܗܝܕܪܘ، ܝܬܪ ܝܥܢܝ ܫܡܐ ܕܐܣܛܘܟܣܐ ܕܠܐ ܦܠܙܝܐ. ܠܐ ܦܠܙܝܐ، ܡܢܗ ܕܝ YAG. إذن ܐܬܝܢ ܚܙܝܢ ܚܕ ܛܘܦܣܐ. ܠܐܟܐ ܡܚܕܝܢ ܐܝܬܠܢ HCl. ܡܘܕܝ ܫܡܐ ܕܝܗ؟ ܚܕ ܡܘܨܐ ܕܗܝܕܪܘ ܟܠܘܪܝܕ. ܘܫܪܟܐ ܐܕܝܐ. مثلا H2S. ܚܕ ܡܘܨܐ ܕܗܝܕܪܘ ܐܝܬܠܢ ܠܐܟܐ. ܕܐܢܝ ܟܒܪܝܬܝܟ. ܕܐܬܝܢ ܐܢܐ ܗܝܕܪܘ، ܗܘ ܛܪܣ ܡܢ ܗܝܕܪܘܓܝܢ ܘܟܒܪܝܬ ܒܣ. ܘܐܝܬܠܝ ܫܪܟܐ ܐܚܪܢܐ ܐܠܗ ܕܝܗ. ܐܬܝܢ ܚܙܝܢ ܐܕܫܐ ܐܚܪܢܐ ܡܢ ܚܕ ܡܘܨܐ ܐܝܬܠܝ ܠܐܟܐ ܐܕܫܐ ܬܪܝ. ܐܕܫܐ ܬܪܝ ܝܠܗ ܝܥܢܝ، ܐܕܫܐ ܬܪܝ ܝܠܗ ܚܕ ܡܘܨܐ ܐܘܟܣܝܓܝܢܝܐ. ܛܪܣܝ ܡܢ ܗܝܕܪܘܓܝܢ ܗܘܐ ܠܝ ܓܘ ܕܝܗ. ܟܠ ܚܕ ܡܘܨܐ ܗܘܐ ܠܝ ܗܝܕܪܘܓܝܢ، ܟܠ ܚܕ ܡܘܨܐ ܗܘܐ ܠܝ ܗܝܕܪܘܓܝܢ. ܝܬܪ ܡܢܗ ܕܝܗ ܐܣܛܘܟܣܐ ܠܐ ܦܠܙܝܐ. ܝܬܪ ܡܢܗ ܕܝܗ ܐܘܟܣܝܓܝܢ، ܢܬܪܐ ܕܐܘܟܣܝܓܝܢ. ܢܬܪܐ ܕܐܘܟܣܝܓܝܢ ܗܘܐ ܠܝ ܡܢܗ ܕܝܗ. ܡܘܕܝ ܗܘܐ ܠܝ ܡܢܗ ܕܝܗ؟ ܢܬܪܐ ܕܐܘܟܣܝܓܝܢ. ܠܐܟܐ ܫܡܗܬܐ ܕܝܗ إنه ܡܬܢ ܚܕ ܡܘܨܐ ܝܬܪ، ܐܢ ܕܗܘܐ ܠܝ ܟܡܝܘܬܐ ܡܠܝܬܐ ܡܢ ܐܘܟܣܝܓܝܢ. ܚܕ، ܐܠܦ، ܟܡܝܘܬܐ ܡܠܝܢܬܐ ܡܢ ܐܘܟܣܝܓܝܢ. إذن ܠܐܟܐ ܡܘܕܝ ܐܝܬܠܢ؟ ܐܝܬܠܝ ܠܐܟܐ ܚܕ ܡܘܨܐ ܝܬܪ ܫܡܐ ܕܠܐ ܡܬܢ ܗܝܕܪܘܓܝܢ، ܫܡܐ ܕܐܣܛܘܟܣܐ ܠܐ ܦܠܙܝܐ. ܡܢܗ ܕܝܗ ܡܘܕܝ ܐܝܬܠܢ؟ ܝܘܕ ܟܦ. ܝܘܕ ܟܦ. ܡܚܕܝܢ ܐܝܬܠܝ ܡܠܝܬܐ H2SO4. ܡܘ ܦܐܫ ܫܡܐ ܕܝܗ؟ ܚܕ ܡܘܨܐ ܕܐܢܝ ܐܝܬܠܢ ܠܐܟܐ ܟܒܪܝܬܝܟ. ܐܢܝ ܐܚܪܢܐ ܐܝܬܠܢ ܠܐܟܐ، ܐܝܬܠܝ HNO3. ܡܘܕܝ ܫܡܐ ܕܝܗ؟ ܚܕ ܡܘܨܐ ܕܐܢܝ ܐܝܬܠܢ ܠܐܟܐ ܢܬܪܝܟ. ܐܚܪܢܐ ܡܘܕܝ ܐܝܬܠܢ؟ H3PO4. ܚܕ ܡܘܨܐ ܡܘܕܝ ܝܠܗ؟ ܦܘܣܦܘܪܝܟ. ܘܫܪܟܐ. ܐܢܐ ܐܢ ܕܗܘܐ ܠܝ ܐܢܐ ܠܐܟܐ ܡܘܕܝ؟ ܟܡܝܘܬܐ ܡܠܝܢܬܐ. ܐܬܝܢ ܚܙܝܢ ܐܢ ܐܝܬܠܝ ܐܢܐ ܠܐܟܐ ܟܡܝܘܬܐ ܒܨܘܪܬܐ ܡܢ ܐܘܟܣܝܓܝܢ. ܟܡܝܘܬܐ ܒܨܘܪܬܐ ܡܢ ܐܘܟܣܝܓܝܢ. ܐܢ ܗܕܝܬܘܢ ܚܙܝܬܘܢ ܐܢܐ ܟܢܘܫܝܬ̈ܐ ܝܢܐ. ܬܪܝ، ܗܘܐ ܠܝ ܟܡܝܘܬܐ، رقم ܬܪܝ ܐܝܬܠܢ ܠܐܟܐ ܟܡܝܘܬܐ ܒܨܘܪܬܐ ܡܢ ܐܘܟܣܝܓܝܢ. ܝܥܢܝ ܠܐܟܐ ܐܝܐ ܦܐܫ ܠܝ H2SO3. ܡܘ ܦܐܫ ܫܡܐ ܕܝܗ؟ ܚܕ ܡܘܨܐ ܕܐܢܝ ܐܝܬܠܢ ܠܐܟܐ ܕܠܬ ܗܘܐ ܠܝ ܒܬܪ ܚܕ ܡܘܨܐ، ܕܠܬ ܗܘܐ ܠܝ ܠܐܟܐ ܘܕܠܬ ܗܘܐ ܠܝ ܠܐܟܐ. ܚܕ ܡܘܨܐ ܟܒܪܝܬܝܟ. ܕܘܙ. ܝܥܢܝ ܠܐܟܐ ܦܐܫ ܫܡܐ ܚܡܘܨܐ ܝܬܝܪ ܫܡܐ ܕܠܐ ܦܠܙܐ ܝܬܝܪ ܘܙ. ܐܢ ܝܬܝܪ ܘܙ. ܘܐܚܪܢܐ ܡܘ ܦܐܫ ܠܝ؟ HNO2 ܚܡܘܨܐ ܕܐܢܝ ܐܝܬܠܢ ܠܐܟܐ ܕܢܝܬܪܘܙ. ܘܐܝܬܠܢ ܗܘ ܐܚܪܝܐ ܐܝܬܠܝ ܠܐܟܐ H3PO3 ܗܘܐ ܠܝ ܚܡܘܨܐ ܕܦܘܣܦܘܪܘܣ. ܐܝܕܢ ܕܝܠܝ ܫܡܗܬܐ ܕܐܢܐ ܚܡܘܨ̈ܐ ܕܐܟܝ ܗܘܐ ܠܢ ܘܕܐܟܝ ܐܢܐ ܕܥܒܕܢܗ. ܗܕܝܐ ܐܬܝܢ ܚܙܝܢ ܬܪܝ ܐܝܬܠܢ ܠܐܟܐ ܟܢ̈ܐ ܘܕܝܠܝܬ̈ܐ ܕܟܢ̈ܐ ܡܘܕܝ ܐܝܬܠܢ. ܐܢܐ ܕܝܠܢ ܝܥܢܝ ܟܠܗ إعادة ܝܠܗ ܠܨܦ ܕܚܡܫܐ ܕܫܩܝܠܐ ܝܬܘܢ ܠܗ علمي ܟܠܗ. ܕܝܠܢ ܟܠܗ ܫܩܝܠܚ ܠܗ ܐܚܢܝ ܬܡܐ. ܐܝܕܢ ܐܬܝܢ ܚܙܝܢ ܠܐܟܐ H ܐܝܬܠܢ ܠܐܟܐ ܟܢ̈ܐ ܕܝܠܝܬ̈ܐ ܕܝܗ ܡܘܕܝ؟ ܟܢ̈ܐ ܕܬܪܝ ܐܝܬܠܢ ܕܝܠܝܬ̈ܐ ܕܟܢ̈ܐ. ܐܝܕܢ ܩܪܝܢ ܕܝܠܝܬ̈ܐ ܚܡܘܨܐ ܘܕܝܠܢ ܡܘܕܝ ܝܠܗ ܘܟܡܐ ܕܫܡܢ ܚܡܘܨܐ ܐܝܬܠܢ ܕܝܠܝܬ̈ܐ ܕܟܢ̈ܐ ܡܘܕܝ ܝܠܗ؟ ܐܬܝܢ ܚܙܝܢ ܚܕ ܛܥܡܐ ܕܝܗ ܗܘܐ ܠܝ ܡܘܕܝ؟ ܗܘܐ ܠܝ ܡܪܝܪܐ. ܛܥܡܐ ܕܝܗ ܗܘܐ ܠܝ ܡܪܝܪܐ. ܬܪܝ، ܡܘܕܝ ܐܝܬܠܢ؟ ܫܚܠܦ ܗܡ ܓܘܢܐ ܕܓܠܘܝܐ. ܫܚܠܦ ܓܘܢܐ ܕܓܠܘܝܐ. ܝܥܢܝ ܠܐܟܐ ܡܫܚܠܦ ܠܢ ܬܗܘܐ ܐܢܐ ورقة ܕܘܪܕܐ ܝܘܡܐ ܡܫܚܠܦ ܠܗ ܙܪܩܐ، ܡܫܚܠܦ ܠܗ ܙܪܩܐ ܝܠܗ ܟܢܐ، ܡܫܚܠܦ ܠܗ ܣܡܘܩܐ ܝܠܗ، ܐܝܬܠܢ ܠܐܟܐ ܡܘܕܝ؟ ܝܠܗ ܚܡܘܨܐ. ܐܬܝܢ ܚܙܝܢ ܐܝܬܠܗ ܠܐܟܐ ܓܝܫܬܐ ܡܫܚܝܬܐ. ܝܥܢܝ ܕܒܩܢ ܒܝܗ ܡܚܨܒܢ. ܓܝܫܬܐ ܡܫܚܝܬܐ ܗܘܐ ܠܗ ܐܠܢ ܠܐܟܐ. ܐܬܝܢ ܚܙܝܢ إنه ܦܥܠ ܟܢܐ ܥܡ ܚܡܘܨܐ، ܡܘܕܝ ܬܪܨ؟ ܬܪܨ ܠܝ ܠܐܟܐ ܡܠܚܐ ܘܡܝܐ. ܬܪܨܝ ܠܝ ܡܠܚܐ ܘܡܝܐ. ܗܡ ܐܢܐ ܝܠܗ ܫܪܝܐ ܡܝܐ ܕܝܗ ܡܡܛܝܢܐ ܠܦܐ ܟܗܪܒܝܐ. ܡܡܛܝܢܐ ܕܠܦܐ ܟܗܪܒܝܐ ܕܝܠܢ ܐܢܐ ܝܠܗ ܕܝܠܝܬ̈ܐ ܕܝܗ ܠܐܟܐ. ܐܬܝܢ ܚܙܝܢ ܠܐܟܐ ܐܝܬܠܢ ܚܡܘܨܐ ܘܟܢܐ ܕܐܪܗܢܝܘܣ. ܐܝܬܠܢ ܚܡܘܨܐ ܘܟܢܐ ܕܐܪܗܢܝܘܣ ܠܐܟܐ ܓܘ ܕܐܘܐ ܕܝܢ. ܐܝܬܠܢ ܓܘ ܟܬܒܐ ܚܕܟܡܐ ܕܫܡܢ ܚܡܘܨܐ ܨܢܘܥܬܢܝܐ. ܡܢ ܚܡܘܨܐ ܨܢܘܥܬܢܝܐ ܐܢ ܐܬܝܢ ܚܙܝܢ ܠܐܟܐ ܚܡܘܨܐ ܨܢܘܥܬܢܝܐ، ܐܢܝ ܕܝܠܝܬ̈ܐ ܘܡܦܠܚܝܬ̈ܐ ܐܝܬܠܢ ܓܘ ܟܬܒܐ ܩܪܝܬܘܢ ܠܗ ܐܠܐ ܚܘܠܐ ܬܟܠܐ. ܟܠ ܚܕ ܡܢ ܐܒܝܬ̈ܐ ܝܠܗ ܚܕ ܡܢ ܕܐܢܝ ܕܝܠܝܬ̈ܐ ܘܡܦܠܚܝܬ̈ܐ. ܡܢ ܚܡܘܨܐ ܨܢܘܥܬܢܝܐ ܐܢ ܐܬܝܢ ܚܙܝܢ، ܡܢ ܚܡܘܨܐ ܨܢܘܥܬܢܝܐ ܝܠܗ ܚܡܘܨܐ ܕܐܝܬܠܢ ܠܐܟܐ ܟܒܪܝܬܝܟ، ܘܐܝܬܠܢ ܚܡܘܨܐ ܕܗܝܕܪܘܟܠܘܪܝܟ، ܘܐܝܬܠܢ ܚܡܘܨܐ ܕܐܝܬܠܝ ܠܐܟܐ ܝܠܗ ܢܝܬܪܝܟ، ܘܐܝܬܠܢ ܚܡܘܨܐ ܕܠܐܟܐ ܚܡܘܨܐ ܕܦܘܣܦܘܪܝܟ، ܐܝܬܠܢ ܚܡܘܨܐ ܕܐܢܝ ܐܝܬܠܢ ܐܚܪܝܐ ܐܣܝܬܝܟ. ܐܢܐ ܐܝܬܠܢ ܡܦܠܚܝܬ̈ܐ ܝܘܡܢܐܝܬ ܓܘ ܨܢܘܥܬܐ، ܓܘ ܚܝܘܬܢ ܝܘܡܝܬܐ، ܓܘ معامل ܐܝܬܠܢ ܠܐܟܐ ܦܝܫܝ ܡܘܦܠܚܐ. ܐܢܐ ܒܘܫ ܪܒܐ ܝܠܗ ܨܢܘܥܬܢܝܐ. ܒܘܫ ܪܒܐ ܝܠܗ ܨܢܘܥܬܢܝܐ ܐܢܐ ܐܝܬܠܢ ܠܐܟܐ. ܐܬܝܢ ܗܕܝܐ ܐܝܬܠܢ ܚܡܘܨܐ ܘܟܢܐ ܕܐܢܝ ܐܝܬܠܝ ܠܐܟܐ ܐܪܗܢܝܘܣ. ܐܝܬܠܢ ܚܡܘܨܐ ܘܟܢܐ ܕܐܪܗܢܝܘܣ. ܚܡܘܨܐ ܘܟܢܐ ܕܐܪܗܢܝܘܣ ܡܘܕܝ ܝܠܗ؟ ܐܘ ܩܕܡܝܐ تعريف ܕܐܝܬ ܠܝ ܠܚܡܘܨܐ ܘܟܢܐ ܝܗܘܐ ܐܠܦ̈ܐ ܫܢ̈ܐ، ܝܗܘܐ ܡܢ ܕܐܢܝ ܐܝܬܠܢ ܡܢ ܐܪܗܢܝܘܣ. ܐܪܗܢܝܘܣ ܐܡܝܪܗ ܟܕ ܚܡܘܨܐ ܕܐܝܬܠܢ ܠܐܟܐ، ܐܘ ܩܕܡܝܐ ܝܠܗ ܚܡܘܨܐ ܕܐܪܗܢܝܘܣ ܕܝܗ، ܐܝܢܝ ܝܠܗ ܚܡܘܨܐ ܕܐܪܗܢܝܘܣ. ܗܢܝܘܣ. ܐܬܝܢ ܚܙܝܢ ܝܠܗ ܡܪܟܒܐ. ܝܠܗ ܡܪܟܒܐ ܝܥܢܝ ܕܩܬܬܐ، ܡܬܢ ܒܠܝ ܠܐ ܝܠܗ ܐܝܘܢܐ، ܠܐ ܗܘܦܐ، ܠܐ ܢܬܐ، ܠܐ ܫܘܡ ܡܢܕܝ، ܝܠܗ ܡܪܟܒܐ ܝܥܢܝ ܕܩܬܬܐ. ܡܪܟܒܐ ܡܘܕܝ؟ ܡܙܝܕ ܡܢ ܩܢܛܪܢܬܐ ܕܐܝܘܢ ܕܐܢܝ ܐܝܬܠܢ، ܩܢܛܪܢܬܐ ܕܐܝܘܢ ܕܗܝܕܪܘܓܝܢ ܓܘ ܫܪܝܐ ܡܝܝܐ. ܐܘ تعريف ܐܘ ܩܕܡܝܐ ܕܐܝܬܠܢ ܠܚܡܘܨܐ، ܐܢܝ ܝܗܘܐ ܐܪܗܢܝܘܣ، ܐܡܝܪܗ بأنه ܟܠ ܡܪܟܒܐ ܡܙܝܕ ܡܢ ܩܢܛܪܢܬܐ ܕܐܝܘܢ ܕܗܝܕܪܘܓܝܢ ܓܘ ܡܝܐ، ܝܠܗ ܡܘܕܝ ܐܝܬܠܢ؟ ܝܠܗ ܝܠܗ ܚܡܘܨܐ. ܡܐܟ ܕܐܢܝ ܐܝܬܠܝ ܐܢܐ، ܐܢ ܫܩܠ ܠܝ ܐܢܐ HCl ܠܐܟܐ، ܐܢ ܫܩܠ ܠܝ ܐܢܐ HCl، HCl، ܐܢܐ ܘܕܪܝܢܐ ܓܘ ܡܝܐ، ܡܘܕܝ ܗܘܐ ܠܝ؟ ܗܘܐ ܠܝ ܠܐܟܐ ܐܝܘܢ ܕܗܝܕܪܘܢܝܘܡ ܘܡܢܗ ܕܝܗ Cl. إذن ܐܘܐ ܡܘܕܝ ܡܘܙܝܕ ܠܗ؟ ܝܗܒܠ ܠܗ ܗܝܕܪܘܓܝܢ ܓܘ ܫܪܝܐ ܡܝܝܐ ܘܡܘܙܝܕ ܠܗ ܡܢ ܩܢܛܪܢܬܐ ܕܐܝܘܢ ܕܗܝܕܪܘܓܝܢ ܓܘ ܫܪܝܐ ܡܝܝܐ. ܐܬܐ ܠܗ ܐܘ ܐܚܪܢܐ، تعريف ܐܘ ܐܚܪܢܐ ܕܬܘܢܢ ܠܐܟܐ، ܝܗܘܐ ܐܢܝ إنه ܠܐܟܐ ܡܘܕܝ ܝܠܗ؟ ܟܢܐ ܕܐܪܗܢܝܘܣ. ܗܡ ܐܢܝ ܐܡܝܪܗ ܝܠܗ ܡܪܟܒܐ، ܝܥܢܝ ܡܪܟܒܐ ܡܘܕܝ؟ ܕܩܬܬܐ، ܠܐ ܝܠܗ ܐܝܘܢܐ، ܢܬܐ، ܠܐ ܗܘܦܐ. ܡܙܝܕܝ ܡܢ ܕܐܢܝ ܐܝܬܠܢ ܠܐܟܐ، ܡܢ ܩܢܛܪܢܬܐ ܕܐܝܘܢ hydroxide، OH، ܓܠܘܙܐ ܓܘ ܫܪܝܐ ܡܝܝܐ. ܓܘ ܫܪܝܐ ܡܝܝܐ ܡܙܝܕ ܠܝ ܡܢ ܩܢܛܪܢܬܐ ܕܐܝܘܢ ܕhydroxide. ܡܐܟ ܕܐܢܝ ܐܝܬܠܢ ܐܢܐ ܢܫܩܠ ܠܝ ܚܕ ܛܘܦܣܐ ܠܕܝܗ ܠܐܟܐ، ܝܠܗ، ܐܘܐ ܝܠܗ ܟܢܐ، ܠܦܘܬ ܐܪܗܢܝܘܣ، ܝܠܗ ܟܢܐ. ܐܝܓܗ ܕܪܝܢܐ ܐܢܐ ܓܘ ܡܝܐ، ܡܘܕܝ ܝܗܒܠ ܠܢ؟ ܐܝܘܢ ܕhydroxide ܓܘ ܫܪܝܐ ܡܝܝܐ. إذن ܐܘܐ ܡܘܕܝ ܝܠܗ؟ ܟܢܐ ܕܐܪܗܢܝܘܣ، ܝܠܗ ܐܢܝ ܟܢܐ ܕܐܪܗܢܝܘܣ. ܐܬܝܢ ܚܙܝܢ ܗܕܝܐ ܫܪܝܐ ܡܝܝܐ ܕܐܢܐ ܡܘܕܝ ܝܠܗ. ܫܪܝܐ ܡܝܝܐ ܕܚܡܘܨܐ. ܥܠ ܡܘܕܝ ܚܒܫ؟ ܫܪܝܐ ܡܝܝܐ ܕܚܡܘܨܐ ܥܠ ܡܘܕܝ ܚܒܫ؟ إذن ܠܐܟܐ ܡܬܘ ܒܠܐ ܓܘ ܦܘܥܠܐ ܕܚܡܘܨܐ ܥܡ ܡܝܐ. ܥܡ ܡܝܐ. ܚܡܘܨܐ ܡܘ ܥܒܕܝ؟ ܦܥܠܝ ܡܢ ܡܝܐ. ܟܐ ܬܪܨ ܐܠܢ ܐܝܘܢ ܕܗܝܕܪܘܢܝܘܡ. ܐܝܘܢ ܕܗܝܕܪܘܢܝܘܡ. ܐܢܝ ܐܝܘܢ ܕܗܝܕܪܘܢܝܘܡ، H3O ܣܝܘܡܐ. ܐܘܐ ܝܠܗ ܐܝܘܢ ܕܗܝܕܪܘܢܝܘܡ. ܡܘ ܟܐ ܬܪܨ ܐܠܢ؟ ܐܝܘܢ ܕܗܝܕܪܘܢܝܘܡ. ܗܠ ܐܢܐ ܕܪܐ ܠܝ ܚܡܘܨܐ، ܐܘ ܚܕ ܛܘܦܣܐ ܐܚܪܢܐ، ܐܘ ܝܠܗ ܬܫܥܝܬ ܚܡܘܨܐ ܐܝܬܠܢ. ܕܪܝܢܐ ܓܘ ܡܝܐ. ܡܘ ܟܐ ܬܪܨ ܐܠܢ؟ ܚܡܘܨܐ ܚܝܠܢܐ ܝܢܐ، ܟܐ ܬܪܨ ܐܠܢ ܐܝܘܢ ܕܗܝܕܪܘܢܝܘܡ. ܡܢ ܕܝܢ ܝܠܗ؟ ܐܘܐ ܝܠܗ ܐܢܝܘܢ ܕܗܘ. ܐܘܐ ܝܠܗ ܐܢܝܘܢ ܕܗܘ. ܐܢܐ ܝܠܗ ܫܪܝܐ ܡܝܝܐ ܕܝܗ. إذن ܠܐܟܐ ܫܪܝܐ ܡܝܝܐ ܕܝܗ ܬܪܨܝ ܠܝ ܐܝܘܢ ܕܗܝܕܪܘܢܝܘܡ. ܐܬܝܢ ܚܙܝܢ ܚܝܠܐ ܕܐܝܘܢܐ. ܐܝܘܢܐ ܠܝܬ ܠܗ ܟܠܗ، ܐܝܬܠܢ ܠܐܟܐ ܚܡܘܨܐ ܠܝܬ ܠܗ ܟܠܗ ܚܕ ܚܝܠܐ. ܚܕܟܡܐ ܚܡܘܨܐ ܗܘܐ ܠܢ ܚܝܠܢ̈ܐ، ܘܚܕܟܡܐ ܚܡܘܨܐ ܗܘܐ ܠܢ ܡܚܝܠ̈ܐ. ܚܕܟܡܐ ܚܡܘܨܐ ܗܘܐ ܠܢ ܚܝܠܢ̈ܐ، إذن ܠܐܟܐ ܐܝܬܠܢ ܚܝܠܐ ܕܚܡܘܨܐ. ܐܝܬܠܢ ܬܪܝ ܫܡܢ̈ܐ ܚܡܘܨܐ. ܚܕ ܩܕܡܝܐ ܗܘܐ ܠܢ ܚܡܘܨܐ ܚܝܠܢ̈ܐ، ܘܐܕܫ ܬܪܝ ܗܘܐ ܠܢ ܚܡܘܨܐ ܡܚܝܠܐ. ܚܡܘܨܐ ܚܝܠܢܐ ܐܝܢܝ ܝܠܗ؟ ܝܠܗ ܚܡܘܨܐ ܡܬܐܝܢܝ. ܡܬܐܝܢ ܓܘ ܡܝܐ ܒܣܟܝܡܐ ܓܡܝܪܐ. ܕܐܢ ܐܝܢܝ ܓܘ ܡܝܐ ܒܣܟܝܡܐ ܡܢ، ܝܥܢܝ ܟܠܗ ܡܫܚܠܦܝ ܠܐܝܘܢܐ. ܟܠܗ ܡܫܚܠܦܝ ܠܕܐܢܝ ܐܝܘܢܐ. إذن ܠܐܟܐ ܡܘܕܝ ܝܠܗ؟ ܝܠܗ ܐܠܟܬܪܘܠܝܬܐ ܐܝܬܐ ܚܝܠܢܐ. ܕܐܢ ܐܠܟܬܪܘܠܝܬܐ ܚܝܠܢܐ. إذن ܡܬܢ ܠܒܠܝ إنه ܓܘ ܫܪܝܐ ܡܝܝܐ ܠܚܡܘܨܐ ܚܝܠܢܐ ܡܘܕܝ ܐܝܬ؟ ܟܐ ܚܒܫܝ ܥܠ ܐܝܘܢܐ ܒܠܚܘܕ. ܒܣ ܐܝܘܢܐ ܐܝܬܠܝ ܠܐܟܐ. ܐܝܘܢ ܣܝܘܡܐ ܝܠܗ ܐܝܘܢ ܕܗܝܕܪܘܢܝܘܡ، ܐܝܘܢ ܓܠܘܙܐ ܝܠܗ ܗܘ ܐܣܛܘܟܣܐ ܠܐ ܦܠܙܝܐ. ܐܝܘܢ ܣܝܘܡܐ ܝܠܗ ܗܝܕܪܘܢܝܘܡ، ܐܝܘܢ ܓܠܘܙܐ ܝܠܗ ܠܐܟܐ ܡܘܕܝ؟ ܥܠ ܐܝܘܢ ܕܐܣܛܘܟܣܐ ܠܐ ܦܠܙܝܐ ܕܐܝܬܠܝ ܠܐܟܐ. ܠܡܘ؟ لأنه ܟܡܐ ܙܝܕ ܚܝܠܐ ܕܝܗ، ܙܝܕ ܩܛܒܝܘܬܐ ܕܝܗ. ܐܝܓܗ ܙܝܕܐ ܩܛܒܝܘܬܐ ܕܝܗ، ܝܥܢܝ ܬܗܘܝܐ ܠܝ ܬܒܪܬܐ ܕܐܣܪܐ ܦܫܝܛܬܐ ܘܗܘܐ ܠܢ ܠܐܟܐ ܡܘܕܝ؟ ܣܢܝ ܐܝܬܠܝ ܠܐܟܐ ܬܘܩܦܐ ܕܝܗ ܗܘܝܐ ܠܝ ܒܘܫ ܒܨܘܪܬܐ. ܝܥܢܝ ܐܘܐ ܝܠܗ ܫܪܝܐ ܡܝܝܐ ܕܐܢܝ HCl. ܠܡܘܕܝ ܚܒܫ؟ ܒܣ ܚܒܫ ܐܝܘܢ ܕܗܝܕܪܘܢܝܘܡ ܡܢ ܕܝ ܡܘܕܝ؟ ܓܠܘܙܐ. ܠܝܬ ܠܝ ܚܕ ܡܢܕܝ ܐܚܪܢܐ ܓܘܗ. ܫܪܝܐ ܡܝܝܐ ܕܝܗ، ܝܥܢܝ ܐܢܐ ܕܪܐ ܠܝ ܐܘܐ ܓܘ ܡܝܐ. ܓܘ ܡܝܐ ܡܘܕܝ ܗܘܐ ܠܝ؟ ܒܣ ܐܝܘܢܐ. ܗܘ ܣܝܘܡܐ دائما ܐܝܘܢ ܕܗܝܕܪܘܢܝܘܡ. ܗܘ ܣܝܘܡܐ ܐܢܝ ܝܠܗ ܐܝܘܢ ܕܗܝܕܪܘܢܝܘܡ ܐܝܬܠܝ ܠܐܟܐ. ܕܐܢܝ ܐܝܘܢ ܕܗܝܕܪܘܢܝܘܡ ܐܝܬܠܝ ܠܐܟܐ. ܐܠܐ ܐܝܬܠܢ ܠܐܟܐ ܚܕ ܡܘܨܐ ܡܚܝܠܐ؟ ܠܐ. ܚܕ ܡܘܨܐ ܡܚܝܠܐ ܠܐ ܡܐܝܢܝ ܒܣܟܝܡܐ ܓܡܝܪܐ. ܕܐܢܝ ܠܐ ܡܐܝܢܝ ܒܣܟܝܡܐ ܓܡܝܪܐ ܠܐܟܐ. ܬܪܝ، ܚܕ ܡܘܨܐ ܫܪܝܐ ܡܝܝܐ ܠܚܕ ܡܘܨܐ ܡܚܝܠܐ. ܐܝܕܢ ܐܬܝܢ ܚܙܝܢ ܚܕ ܡܘܨܐ ܡܚܝܠܐ، ܝܠܗ ܚܕ ܡܘܨܐ. ܝܠܗ ܚܕ ܡܘܨܐ. ܐܝܕܢ ܡܦܪܝ ܩܠܝܠ ܡܢ ܐܝܘܢ̈ܐ ܕܗܝܕܪܘܢܝܘܡ ܓܘ ܫܪܝܐ ܡܝܝܐ. ܠܡܘܕܝ؟ ܥܠܬܐ ܡܐܝܢ ܒܨܘܪܬܐ ܡܚܝܠܬܐ. ܥܠܬܐ ܡܐܝܢ ܒܨܘܪܬܐ ܡܚܝܠܬܐ ܓܘ ܡܝܐ. ܘܫܪܝܐ ܡܝܝܐ ܚܒܫ ܥܠ ܐܝܘܢ̈ܐ ܘܡܘܕܝ ܐܝܬܠܢ؟ ܕܩܬܬ̈ܐ ܕܚܕ ܡܘܨܐ ܠܐ ܥܘܝܢܐ. ܥܘܝܢܐ. ܕܩܬܬ̈ܐ ܕܚܕ ܡܘܨܐ ܡܘܕܝ ܗܘܝܢ ܠܐܟܐ؟ ܠܐ ܥܘܝܢܐ. ܕܐܢܝ ܐܝܬܠܢ ܣܘܪܓܕܐ ܬܠܬܐ، ܬܠܬܐ، ܡܚܙܘܝ ܠܝ ܐܕܫܐ ܕܚܕ ܡܘܨܐ، ܚܙܝܬܘܢ ܠܗ ܬܡܐ. ܐܢܝ ܚܕ ܡܘܨܐ ܡܘܬܝܢܐ، ܐܢܝ ܚܕ ܡܘܨܐ ܚܝܠܢܐ. ܗܘܝܬܘܢ ܒܣܝܡ̈ܐ ܪܒܐ. ܗܘܝܬܘܢ ܒܣܝܡ̈ܐ ܪܒܐ.